ສະບາຍດີເດີພໍ່ແມ່ພີ່ນ້ອງທາງຝັ່ງລາວ ຝັ່ງໄທ ແລະ ຕ່າງປະເທດເນາະ. ມື້ນີ້ກະເປັນເວລາ 3 ທຸ່ມຄືເກົ່າພີ່ນ້ອງ, ພາກັນເລີກງານຮຽບຮ້ອຍແລ້ວເນາະ. ແຕ່ວ່ານ້ອງນ້ອຍຊິມາເລົ່າເຫດການສູ່ຟັງເນາະ, ກະຄືເມື່ອ 2 ວັນທີ່ແລ້ວ ນ້ອງນ້ອຍໄດ້ເກີດອຸບັດຕິເຫດພີ່ນ້ອງ, ກະຄືເພິ່ນເອີ້ນວ່າລື່ນລົ້ມເນາະ, ລື່ນລົ້ມຢູ່ທີ່ຮ້ານອາຫານທີ່ຕົວເອງເຮັດຢູ່ແຫຼະພີ່ນ້ອງ. ເພາະວ່າຕອນເຢັນເນາະ ເຮົາຊິພາກັນເກັບກວາດ ຫຼືວ່າລ້າງພື້ນໃຫ້ສະອາດເນາະພີ່ນ້ອງ. ແລະ ມື້ນັ້ນນະ ບໍ່ຮູ້ວ່າເປັນອີ່ຫຍັງບໍ່ຮູ້ພີ່ນ້ອງ, ມີດກະແບບບາດມືເນາະ ເລືອດໄຫຼ. ແລ້ວກະຕອນແລງມາກະລື່ນລົ້ມອີກເນາະພີ່ນ້ອງ. ນ້ອງນ້ອຍກະ ໂອ້ຍ ຊວຍຂະໜາດເລີຍມື້ນີ້ພີ່ນ້ອງ. ກະຄືເຫດການມື້ນັ້ນເນາະ ກະຄືແບບວ່າ ຕອນລື່ນລົ້ມມັນເປັນພາບຕັດພີ່ນ້ອງ, ແບບນ້ອງນ້ອຍບໍ່ຈື່ເລີຍວ່າຕົວເອງແບບລື່ນລົ້ມ ແບບມັນເກີດຂຶ້ນໄວມາກເນາະ. ລຸກຂຶ້ນມານ້ອງນ້ອຍກະຮູ້ສຶກວ່າເຈັບຫົວພີ່ນ້ອງ, ເຈັບຫົວທາງຫຼັງ ເຈັບຫົວທາງຫຼັງເນາະ. ແລະ ຄິດວ່າຕົວເອງໜ້າຈະແບບເຈັບໜັກເນາະ, ມາແລ້ວກະເລີຍລີບລຸກຂຶ້ນມາ ເພາະວ່າອາຍເພື່ອນຮ່ວມງານພີ່ນ້ອງ. ເພິ່ນກະຢືນ ເພິ່ນກະຂຶ້ນມາພະຍຸງເນາະ ພະຍຸງນ້ອງນ້ອຍຂຶ້ນ. ເຊິ່ງວ່າມື້ນັ້ນກະຕື່ນເຊົ້າມາກະຖືວ່າເຮົາມາທຳງານໄດ້ປົກກະຕິເນາະພີ່ນ້ອງ, ກະຖືວ່າບໍ່ເປັນຫຍັງຫຼາຍເດີພີ່ນ້ອງເອີຍເນາະ. ຈັ່ງໃດກະຝາກເພຈນ້ອງນ້ອຍແດ່ເດີພີ່ນ້ອງເອີຍ, ເຂົ້າໄປຕິດຕາມຮັບຊົມຄລິບໄດ້ທາງເພຈນ້ອງນ້ອຍ ກະຄືຊື່ວ່ານ້ອງນ້ອຍແຟນເພຈເນາະ. ດຽວນ້ອງນ້ອຍຊິຂຶ້ນໃຫ້ເນາະ ໃຫ້ຄົບ 1000 ຄົນພີ່ນ້ອງ. ຕອນນີ້ໄດ້ແລ້ວ 840 ເນາະຕອນນີ້. ຝາກແດ່ເດີພີ່ນ້ອງເອີຍ. ໄປ ດຽວເຮົາຊິຍ່າງອອກມາທາງນີ້ເລີຍ. ຮ້ານຕໍ່ເລັບເຍອະມາກ. ມີຮ້ານເສື້ອຜ້າ ແລ້ວກະເປັນຮ້ານເລັບເນາະ. ເສື້ອຜ້າສວຍມາກພີ່ນ້ອງ. ແບບນີ້ເຢັນເນາະ. ເປັນແພຝ້າຍ ກາງເກງ. ເອີ ສວຍຈິງ. ເອົາມາໃຫ້. ລາຄາໜ້າຈະແຮງຢູ່ນະ. ມາທາງນີ້ດີກວ່າ ຄົນຫຼາຍ. ຫຼົບມຸມກ່ອນ. ນີ້ຮ້ານເຄສໂທລະສັບ. ທາງໃດວະ? ທາງນີ້ກະໄດ້. ດຽວເຈົ້າຍ່າງໄປກ່ອນພີ່ນ້ອງ. ເຊິ່ງວ່າທາງຮ້ານອາຫານເພິ່ນເນາະ ໄດ້ມີຄົນອອກພີ່ນ້ອງ ມື້ວານນີ້. ນ້ອງນ້ອຍກະໄດ້ຖາມເພິ່ນວ່າ ເປັນຫຍັງເຈົ້າຄືອອກເນາະ? ກະຄືເພິ່ນນະມີແບບບັນຫາຄອບຄົວພີ່ນ້ອງ, ຄືແບບເພິ່ນນະມາທຳງານຢູ່ໄທແຫຼະ ຜົວເພິ່ນນະທຳງານຢູ່ລາວເນາະ. ເຊິ່ງວ່າແຕ່ລະມື້ນະຜິດກັນຄູ່ມື້ ເພິ່ນເວົ້າ ຜິດກັນຍ້ອນເລື່ອງແບບຄວາມລະແວງກັນເນາະ. ຄວາມລະແວງແບບຜົວກະຢ້ານເມຍມີຄົນອື່ນ ເມຍກະຢ້ານຜົວມີຄົນອື່ນ ເລີຍທະເລາະກັນທຸກວັນເພິ່ນວ່າ. ກະເລີຍແບບທົນຄວາມທະເລາະນີ້ໄມ່ໄຫວເນາະ, ເພິ່ນກະເລີຍໄດ້ຈຳໃຈທີ່ຈະຕ້ອງກັບບ້ານໄປກ່ອນພີ່ນ້ອງເອີຍ. ເຊິ່ງວ່າເພິ່ນເວົ້າວ່າເພິ່ນຊິບໍ່ມາໄທອີກແລ້ວ, ຊິເມືອເຮັດກ່ຽວກັບການກະເສດເນາະ, ປູກຜັກ ເຮັດພວກຢາງພາລາເນາະ. ມື້ນີ້ຖາມວ່າເມື່ອຍບໍ່? ກະທັງເມື່ອຍ ແລະກະທັງມ່ວນພີ່ນ້ອງເອີຍ. ນ້ອງນ້ອຍເຮັດກ່ຽວກັບຕຳສົ້ມຕຳເນາະພີ່ນ້ອງ. ຕຳສົ້ມຕຳກະນ້ອງນ້ອຍສາມາດຕຳໄດ້ເປັນຕຳຫຼວງພະບາງ, ຕຳເສັ້ນເລັກ ແລ້ວກໍຕຳໂຄລາດ, ຕຳຖາດປາເນາະ ແລະກະຕຳຫຍັງ ຕຳໄທພີ່ນ້ອງ. ມີຢູ່ຫ້າຕຳທີ່ນ້ອງນ້ອຍຈຳໄດ້ໃນຕອນນີ້. ເພື່ອນຊື້ທັອບເປີ ບໍ່ແມ່ນເພື່ອນແລ້ວແຫຼະ ເພື່ອນອາຍຸ 31 ເລີຍພີ່ນ້ອງ, ອາຍຸສ່ຳເອື້ອຍໝີເລີຍ. ເດີນລະວັງດ້ວຍນະ. ນເຍອະມາກ. ພີ່ນ້ອງ ນ້ອງນ້ອຍຖາມແດ່ ອັນນັ້ນມັນຄືຫຍັງ? ເປັນສະພານບໍ່ ຫຼືວ່າຈັ່ງໃດ? ແຕ່ວ່າແຟນເພິ່ນເວົ້າວ່າ ອັນນັ້ນມັນເປັນລາງລົດໄຟເນາະທີ່ລັກ. ຖ້າແມ່ນລາງລົດໄຟນີ້ ຖ້າເພິ່ນຈອດກໍຄືເຮົາຊິລົງມາແບບໃດລະ? ຕະຫຼຸລົງມາເລີຍບໍ? ໄປ ເຮົາໄປລັດແທັກຊີເມືອກັນເລີຍ. ຊື້ບໍ? ນີ້ໆໆ ຄັນນີ້. ເພື່ອນຮ່ວມງານກໍກັບບ້ານແລ້ວ. ໄປ ຍ່າງໄປບ້ານພຸ້ນແຫຼະ. ເພື່ອນກໍຊື້ທັອບເປີມານອນພີ່ນ້ອງ ເພິ່ນວ່າທົນນອນພື້ນໄມ່ໄຫວແລ້ວ ລາກທັອບເປີທົ່ວກຸງເທບ ໂອ້ຍ. ກິນອະໄລ? ຢາກກິນໄຂ່. ໄມ່ກິນ ໄມ່ກິນແລ້ວ. ຢ້ານຕາຕູບບໍ? ພີ່ນ້ອງ ມື້ຄືນນີ້ພາດຽວກັນກິນເຂົ້າຮອບດຶກເນາະ ຕື່ນຂຶ້ນມາລະຕາຕູບ. ລົດ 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 ລົດເຍອະ ແລະວ່າຕອນມື້ນີ້ຊິບໍ່ພາດຽວກິນຫຍັງວ່າຊັ້ນ ຕື່ນຂຶ້ນມາ ແຕ່ກໍກິນຄືເກົ່າ. ຢູ່ຮ້ານອາຫານນະ ໄກຈາກທີ່ພັກປະມານ 3 ກິໂລພີ່ນ້ອງ. ຄ່າລົດແທັກຊີເມືອກະ 40 ບາດເນາະ ຄົນລະ 13 ບາດ. ແລ້ວກໍກິນຂ້າວທີ່ຮ້ານອາຫານສອງມື້. ຢາກເດີນໄປກ່ອນເລີຍ. ນີ້ ນ້ອງນ້ອຍສົງໄສວ່ານີ້ມັນຄືອີ່ຫຍັງພີ່ນ້ອງນີ້ ເປັນທາງດ່ວນບໍ່ ຫຼືວ່າເປັນທາງລົດໄຟເນາະ? ແທັກຊີກໍເຍອະ. ກາງຄືນມາອາຫານການກິນຫຼາຍຂະໜາດເລີຍພີ່ນ້ອງ. ເປັນກ໋ວຍຕຽວ ກ໋ວຍຕຽວ ນີ້ ເປັນຍຳ ເປັນອະໄລກໍເຍອະ. ເພື່ອນຮ່ວມງານ ອັນນີ້ກໍລາກທັອບເປີ ທັອບເປີທີ່ມັນເປົ່າລົມນະພີ່ນ້ອງ. ອັນລະ 15 ບາດ ເອົາໄວ້ກິນກັບເຂົ້າ. ຊີວິດເມືອງກຸງ. ທຸລຽນ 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 ໂລລະ 135 ບາດ. ທຸລຽນລູກເບີເລີ ລູກໜຶ່ງປະມານ 500 ກວ່າບາດ. ຄ່າແຮງກໍໄມ່ເຍອະ ຄ່າແຮງໄມ່ໄດ້ ຄ່າແຮງໄດ້ທຸລຽນເຄິ່ງລູກ. ຕອນນີ້ເຮົາກໍຮອດບ່ອນທີ່ພັກແລ້ວເດີພີ່ນ້ອງ ມາແວະຊື້ແປ້ງຢູ່ເຊເວັ່ນເນາະ ເພາະວ່າກາງຄືນນະອາກາດຮ້ອນ ຮ້ອນກະດັກກະດໍພີ່ນ້ອງເອີຍ. ມາເລີຍ ອຶບ ໄດ້ໄໝ? ມືດໄໝ? ມືດມາກ. ແຕ່ວ່າຢູ່ເທິງກໍມີເພື່ອນເນາະ ມີເພື່ອນຄົນລາວ ແລ້ວກໍຄົນກະຫຼ່ຽງ. ອັນນີ້ຄືເຮົາພັກນຳນາຍຈ້າງເພິ່ນເນາະພີ່ນ້ອງ ເຮົາບໍ່ໄດ້ເຊົ່າ ຢູ່ຟຣີ ແລ້ວກໍຟຣີເຂົ້າສອງມື້. ພຸ້ນລະ ບາດມີເງິນພຸ້ນລະພີ່ນ້ອງເອີຍ ຈະໄປເຊົ່າຫ້ອງຕົວເອງເນາະ. ຕອນນີ້ຢູ່ຍັງໄງກໍຢູ່ໄປກ່ອນ. ຫຼາຍຊັ້ນມາກ. ເຖິງແລ້ວພີ່ນ້ອງ ຫອບເລີຍຕອນນີ້. ນີ້ບໍລິເວນທີ່ເຮົາຢູ່ແບບນີ້ເລີຍເນາະ ແບບນີ້. ຕົງນີ້ກໍຈະເປັນຫ້ອງເພື່ອນເນາະ ຫ້ອງເພື່ອນ. ອັນນີ້ຄືຫ້ອງເຮົາ ເປັນຝາໄມ້ອັດແບບນີ້ພີ່ນ້ອງ. ເອົາ ພີ່ນ້ອງ ວັນນີ້ນ້ອງຊິຂໍຕົວໄປກິນເຂົ້າກ່ອນເດີ. ແຕ່ລະມື້ພີ່ນ້ອງເອີຍ ເລີກງານກໍວ່າເມື່ອຍແລ້ວ ກໍຍັງມາປີນຂຶ້ນຊັ້ນສາມນີ້ຢູ່ເນາະ. ຈັ່ງໃດນ້ອງນ້ອຍກະສູ້ບໍ່ຖອຍພີ່ນ້ອງ. ມາລອບນີ້ກໍຄືແບບວ່າເປັນຮ້ານອາຫານເນາະ. ນ້ອງນ້ອຍກໍຄືໃຝ່ຝັນຢູ່ແລ້ວວ່າຢາກທຳຢູ່ຮ້ານອາຫານເນາະ ແບບມີເພື່ອນເຍອະ ສະໜຸກດ້ວຍພີ່ນ້ອງເອີຍ ໄດ້ຮຽນຮູ້ອະໄລຫຼາຍໆຢ່າງເນາະ. ແມ່ເພິ່ນກໍບອກໃຫ້ເລີກງານແລ້ວກໍໃຫ້ໂທຫາແດ່ເດີ ເພິ່ນວ່າເນາະ ເພາະວ່າເພິ່ນເປັນຫ່ວງພີ່ນ້ອງ. ນ້ອງນ້ອຍງຽບໄປຫຼາຍມື້ເນາະ ເພາະວ່າແຕ່ລະມື້ກໍທຳງານເມື່ອຍ ແລ້ວກໍມາອາບນ້ຳ ແລ້ວກໍນອນພີ່ນ້ອງເອີຍເນາະ. ສຳລັບຄລິບນີ້ເນາະພີ່ນ້ອງ ນ້ອງນ້ອຍກໍຊິຂໍຈົບຄລິບໄວ້ພຽງເທົ່ານີ້ເດີ. ຝາກພີ່ນ້ອງ FC ເນາະ ກົດໄລກົດແຊເປັນກຳລັງໃຈໃຫ້ຄອບຄົວສາວລາວເຊໂນແຟມິລີຄືເກົ່າຫັ້ນແຫຼະພີ່ນ້ອງເອີຍ. ແລະທີ່ສຳຄັນເນາະ ບໍ່ກົດຂ້າມໂຄສະນາເດີ. ພົບພໍ້ກັນໃໝ່ຄລິບໜ້າພີ່ນ້ອງ ສະບາຍດີ ບາຍບາຍ.